ທ່ຽວງານຫຍັງນໍ? ອຸ້ຍ ລືມຊື່, ດຽວໂທຫາໝູ່ແປັບໜຶ່ງວ່າມື້ນີ້ມາງານຫຍັງ. ໂອ້ ແປັບໜຶ່ງ. ໂອ້ຍ ຢູ່ໃສ? ຮັລໂຫຼ ຮະ ຮັລໂຫຼ ຮະ ຮັລໂຫຼ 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 ລີນາເອງ. ສະບາຍດີ ຕາເອງ. ມາຫຍັງ? ມື້ນີ້ມາຫຍັງ? ມາຫຍັງ? ເຈົ້າມາຫຍັງ? ອຸ້ຍ ຂ້ອຍມາທ່ຽວງານ ແຕ່ບໍ່ຮູ້ວ່າງານຫຍັງ. ງານແຟັບເຟສປີທີສາມ. ອຸ້ຍ ແມ່ນຫວາ. ແລ້ວເຮົາມາເຮັດຫຍັງ? ງານມັນຍັງບໍ່ທັນໄດ້ເລີ່ມ. ມື້ນີ້ເຮົາມາເຈາະເບື້ອງລຶກເບື້ອງຫຼັງເນາະ ພາບແສງສຽງຂອງງານນີ້. ແຕ່ວ່າບໍ່ຮູ້ວ່າຊິມ່ວນເທົ່າປີກ່ອນ ຫຼືວ່າປີທີ່ຜ່ານມາບໍ່? ມັນໃຫຍ່ບໍ່ເກ້ປີນີ້? ຕ້ອງໄປເບິ່ງນຳກັນ. ຕ້ອງໄປເບິ່ງນຳກັນ. ເຮົາໄປເບິ່ງນຳກັນວ່າງານນີ້ຊິໃຫຍ່ສ່ຳໃດ ເພາະວ່າເຮົາປ່ຽນສະຖານທີ່ໃໝ່. ສະຖານທີ່ຢູ່ ບຶງທາດຫຼວງນັ້ນເອງເນາະ. ໄປ ເປັນຈັ່ງໃດ? ນຳມາເລີຍ. ນຳມາເອີ້ນເນາະ. ແຊມມາ ມາຫຍັງນີ້? ມາແວະຖ່າຍຮູບ. ຈຸດທີໜຶ່ງທີ່ມາຮອດປຸບກໍຕ້ອງແມ່ນຖ່າຍຮູບກ່ອນເນາະ ເພື່ອເປັນທີ່ລະນຶກ ເປັນສັນຍະລັກວ່າ ໂອເຄ ເຮົາເຊັກອິນ ເຮົາມາຮອດບ່ອນນີ້ແລ້ວ. ແມ່ນ ເຮົາມາຮອດງານແລ້ວ. ເອະ ແຕ່ວ່າເຮົາຊິໄປໃສຕໍ່ເຈ້? ງານນີ້ເກີດຂຶ້ນໄດ້ຈັ່ງໃດ ຄັນບໍ່ມີໃຜ? ບໍ່ມີໃຜ? ມີອ້າຍເຟສ. ເອີຍ ໂອ້ຍ ບໍ່ແມ່ນ ເຈົ້າຂອງງານ ເຈົ້າຂອງງານຊື່ ອ້າຍເປັດນັ້ນເອງເນາະ. ດຽວຊິພາໄປຊອກ ອ້າຍເປັດຢູ່ໃສນີ້ເຈ້? ບໍ່ຮູ້ຄືກັນ. ເຮົາກໍບໍ່ຮູ້ຄືກັນ. ດຽວຊິລອງໄປຊອກໂຕອ້າຍເປັດກ່ອນເນາະ. ເຮົາຕ້ອງມີພາລະກິດຕາມລ່າຫາອ້າຍເປັດ. ແບ່ງກັນໄປເນາະ. ເຈົ້າໄປຝັ່ງນັ້ນ ເຮົາໄປຝັ່ງນີ້. ຝັ່ງໃດ? ໄປນຳກັນນີ້ແຫຼະດີ. ໂອ້ຍ ຂ້ອຍບໍ່ທະເລທະໄລໄປໃສດອກ. ດຽວພາໄປສຳພາດອ້າຍເປັດ. ເຮົາຊິຮູ້ບໍ່ອ້າຍເປັດຢູ່? ເຮົາຈະໄປຊອກອ້າຍເປັດຢູ່ໃສເຈ້? ເຫັນແລ້ວບໍ່? ຮັລໂຫຼ ອ້າຍເປັດ ອ້າຍເປັດຢູ່ໃສ? ອູ້ ອ້າຍເປັດ. ເອີຍ ສະບາຍດີ ອ້າຍ ສະບາຍດີ. ອ້າຍເຫັນ ຂໍອະນຸຍາດ ອ້າຍເຫັນອ້າຍເປັດບໍ່? ໂອ້ຍ ອ້າຍເປັດລາວຍ່າງໄປພຸ້ນໃດ໋. ໂອ້ ໜ້າໄປກ່ອນເດີ ແລ່ນນຳຫາອີກ. ສະບາຍດີ. ອັນນີ້ ດຽວເຮົາພາອ້າຍເປັດໄປປູຢີປູຢຳ. ເອີຍ ບໍ່ແມ່ນ ມາສຳພາດອ້າຍເປັດວ່າ ຈັ່ງໃດຈຶ່ງຈັດງານນີ້ ແລ້ວເປັນຫຍັງຈຶ່ງມາຈັດທີ່ສະຖານທີ່ນີ້ນຳກັນ. ໂອເຄ ໄປເລີຍ. ມາສຳພາດຢູ່ບ່ອນນີ້ ຊິເປັນອັນຈຸດຖ່າຍຮູບຂອງງານແຟັບເຟສຕິວັລເນາະ. ບ່ອນທີ່ເຮົາອັນແວະມາມື້ກີ້ນີ້. ຢາກຂໍສຳພາດເປັດແດ່ວ່າ ອັນປີນີ້ເນາະ ມີຄວາມແຕກຕ່າງຈາກປີກ່ອນໆຈັ່ງໃດແດ່ເປັດ? ຫຼາຍເລີຍ ທີ່ ເວົ້າຄືນເລີຍເນາະ. ໂດຍ ແຕ່ລະປີຫັ້ນແມ່ນພວກເຮົາຈັດຢູ່ທີ່ເມືອງສັງທອງເນາະ ຈະຫ່າງຈາກນະຄອນຫຼວງວຽງຈັນປະມານ 25 ກິໂລແມັດ. ແຕ່ວ່າປີນີ້ພວກເຮົາຄິດວ່າເປັນປີທີສາມແລ້ວ ຢາກຈັດໃຫ້ມັນໃຫຍ່ຂຶ້ນ ກໍເລີຍຫັນມາຈັດຢູ່ທີ່ບຶງທາດຫຼວງ ກໍຄືຢູ່ໃນກາງຕົວເມືອງນະຄອນຫຼວງວຽງຈັນເລີຍ. ກໍໃຫ້ໂອກາດຄົນທີ່ບໍ່ມີໂອກາດໄດ້ໄປໄກໆ ຄືງານວັງວຽງບໍ ງານເຟສເຟສທີ່ເມືອງສັງທອງບໍ ໃຫ້ເຂົາເຈົ້າໄດ້ມີໂອກາດໄດ້ມາຮ່ວມຢູ່ໃກ້ໆນີ້. ແຕ່ບັນຍາກາດໂຄດຟິນເລີຍ. ໂອ້ຍ ແມ່ນຫວາ. ແລ້ວປີນີ້ທີມງານເປັນຫຍັງອ້າຍເປັດ? ແຕກຕ່າງຈາກແຕ່ລະປີບໍ່? ທີມງານຂອງເຟສເຟສເນາະ ພວກເຮົາຈະເອີ້ນວ່າທີມຂອງງານເຟສເຟສໄປເລີຍ. ເພາະວ່າງານເຟສເຟສກໍຄືເປັນງານທີ່ທຸກຄົນໄດ້ປົດປ່ອຍ ຄວາມເປັນໂຕຕົນຂອງຕົວເອງ. ພວກເຮົາຈະໃສ່ຊື່ວ່າເປັນງານທີ່ເປັນ Music and Lifestyle ເຊິ່ງໄລຟ໌ສະໄຕລ໌ຂອງແຕ່ລະກຸ່ມມັນແຕກຕ່າງກັນ. ບາງຄົນກໍເປັນແຟຊັ່ນທີ່ເປັນ ເປັນຈັ່ງໃດ ແຕ່ງໂຕ ແຕ່ລະປີທີ່ອ້າຍເປັດເຫັນເປັນຈັ່ງໃດເນາະ? ສ່ວນໃຫຍ່ແລ້ວອະນະ ເຂົາເຈົ້າຈະນຸ່ງແບບສະໄຕລ໌ ຜູ້ຍິງນະເປັນສະໄຕລ໌ໂບຮີມຽນ ໂອ້ ແຕ່ຜູ້ຊາຍຈະເປັນສະໄຕລ໌ເຊີໆ. ແລ້ວເປັດມັກສະໄຕລ໌ໃດ? ມັກສະໄຕລ໌ໃດ? ໂອ້ ມີຫຼາຍສະໄຕລ໌ເລີຍ ແຕ່ວ່ານ້ອງໆໃສ່ມານີ້ແບບໜ້າຮັກເບິດເລີຍ. ໂອ້ ແມ່ນ ສ່ວນໃຫຍ່ຈະເປັນຜູ້ຍິງເນາະ ທີ່ເຂົາເຈົ້າແຕ່ງໂຕມາຄ່ອນຂ້າງ ດຽວໃຫ້ກ້ອງແພນໄປພຸ້ນ ເຫັນບໍ່? ເຂົາເຈົ້າມີການຖ່າຍແບບຖ່າຍຫຍັງຢູ່ນະ ໂອ້ ຄ່ອນຂ້າງວ່າບັນຍາກາດນີ້ແບບຖືກຕາມຄອນເຊັບທີ່ວາງໄວ້ເລີຍ. ແລ້ວເປັນຫຍັງຄືຕ້ອງເຮັດສອງເວທີ? ເພາະວ່າງານເຟສຕິວັລເນາະ ຄວາມໝາຍຂອງເຟສຕິວັລຂອງອ້າຍກໍຄື ມັນບໍ່ແມ່ນພຽງແຕ່ຄອນເສີດຊື່ໆ. ມັນຊິເປັນ ການລວມຕົວຂອງຄົນຈຳນວນຫຼາຍ ແລ້ວບໍ່ຈຳເປັນຕ້ອງມາຈົດຈ່ອແຕ່ເວທີດຽວ ສາມາດຍ່າງໄປບ່ອນນັ້ນບ່ອນນີ້ ໄປໂຊນແຟຊັ່ນ ໄປເວທີທີ່ມີຄວາມຫຼາກຫຼາຍ. ຖ້າຕົວເອງ ມັກສະໄຕລ໌ເພງແບບນີ້ກໍຢູ່ເວທີນີ້ ຖ້າມັກສະໄຕລ໌ເຣເກກໍມາຢູ່ເວທີນີ້ ກໍມີຫຼາກຫຼາຍ. ຍັງຊິມີເວທີຄວາມລັບອີກເດ້ ຍັງມີໂຕໄອ້ ບອກບໍ່ໄດ້ເນາະ. ໃຜທີ່ຢາກຮູ້ຕ້ອງມາໃນງານນີ້ເທົ່ານັ້ນ. ແມ່ນ ແມ່ນລະ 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 ຈະມີເປັນງານທີ່ລວບລວມຫຼາຍໆສະໄຕລ໌ຢູ່ນຳກັນ. ໂອ້ ປີນີ້ມີສິນລະປິນໃດມາແດ່ອ້າຍເປັດ? ຖ້າເປັນສິນລະປິນທີ່ມາຈາກປະເທດໄທເນາະ ຈະມີອິນດິໂກເນາະ ສິນລະປິນຂວັນໃຈໄວໜຸ່ມຍຸກໃໝ່ເລີຍ ແລ້ວກໍມີສິນລະປິນທີ່ແບບວ່າຕະຫຼອດການ ກໍຄືສະແຕມ ອ້າຍສະແຕມ ອະພິວັດຂອງເຮົານັ້ນເອງ. ແມ່ນລະ ແລ້ວສິນລະປິນຂອງຝັ່ງລາວພວກເຮົາເນາະ ກໍມີໂຈໂຈ ມິຣາໂຄ ມີວົງເຢສ. ວົງແຢສ ແລ້ວກໍມີສິນລະປິນຟັງເຣເກ້ ກໍມີນຳໂດຍລະໄມ ຫັນສາ ແລ້ວກໍມີສິນລະປິນຂອງລາວທີ່ເປັນລຸ້ນໃໝ່ທີ່ເປັນສະໄຕເຣເກ້. ມີຫຼາຍໆວົງ ມີຫຼາຍວົງທີ່ມາແຈມນຳ. ສົນໃຈ ໜ້າເປັນຕາສົນໃຈອີ່ຫຼີ ຂໍໃຫ້ທຸກຄົນມາງານນີ້ເນາະ ຮັບຮອງວ່າສະໜຸກກັນແນ່ນອນ. ມື້ນີ້ເອົາພຽງເທົ່ານີ້ກ່ອນເນາະ ເພາະວ່າພວກເຮົາມາປ່ວນງານໄດ້ເປັດຫຼາຍເກີນໄປແລ້ວ. ເຂົ້າໃຈ ໂດຍ ເຂົ້າໃຈ. ອ້າວ ເຈ້ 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 ເມື່ອກີ້ເຮົາໄປປ່ວນໃຜມາ? ໄປປ່ວນເຈົ້າຂອງງານມາ ແຕ່ວ່າມັນກະຫຼາຍແລ້ວໃດ໋. ພໍບໍ່? ສຳລັບຂ້ອຍບໍ່ພໍ. ຈັ່ງໃດຕໍ່? ໄປປ່ວນໃຜຕໍ່? ໄປປ່ວນພວກອ້າຍໆ ຊີຊາວເຄື່ອງສຽງດີກວ່າເຈ້. ໂອ້ຍ ມັນຊິດີໃດ໋ ຊາຫຍັງ? ໄປ ໄປກັນເລີຍ. ເຮີ້ຍ ບໍ່ຖືກຕິບໍ່ເອົາລົງ. ໂອ້ຍ ເອົາຕົວນີ້ຂຶ້ນ. ບໍ່ມີໃຫ້ຢູ່ ບໍ່ມີໃຫ້ຢູ່. ເຮີ້ຍ ເອົາຕົວນີ້ຂຶ້ນ. ອັນນີ້ຕ້ອງບິດບໍ່? ບິດບໍ່? ຈັ່ງໃດນີ້? ບິດບໍ່? ຈັ່ງໃດ? ເຮັດເປັນບໍ່ນີ້ນະ? ໂອ້ຍ ເຮັດບໍ່ເປັນບໍ່? ປ່ວນຂອງເຂົາເຈົ້າເຮັດເປັນ. ໂອ້ຍ ໂອ້ຍ ໃຜ? ແມ່ນໃຜ? ເອີຍ ແມ່ນໃຜ? ແມ່ນໃຜ? ເຈົ້າແມ່ນໃຜນີ້? ເຈົ້າແມ່ນໃຜ? ເຈົ້າແມ່ນໃຜ? ເປັນຊາວຊິສເຕັມຂອງເຄື່ອງສຽງ. ໂອ້ຍ ສະແດງວ່ານີ້ ໄອ້ຕະຕົວນີ້. ເອົ້າ ສະບາຍດີ ໄອ້ຕະ. ໂອ້ຍ ພວກເຮົາຂໍໂທດຫຼາຍໆ ພວກເຮົາ ບໍ່ໄດ້ເຮັດຫຍັງເລີຍ ບໍ່ໄດ້ເຮັດຫຍັງເລີຍ. ເຮັດຫຍັງເຈັບ ບໍ່ຕ້ອງສັ່ນ ບໍ່ຕ້ອງເກັງ. ເຮົາກໍມາປ່ວນງານຕາມທີ່ຄິດເນາະ. ຢາກຊິຖາມຄວາມຮູ້ສຶກໄອ້ຕະວ່າປີນີ້ນະ ອັນຊີຊາວເຄື່ອງສຽງໃນງານປີນີ້ມີຄວາມແຮງ ມີຄວາມດັງຈັ່ງໃດແດ່? ປີນີ້ຫຼັກໆເລີຍ ລຳໂພງ ແລະ ແອເຣ PA ເມນ PA ເປັນຊີຊາວໂຕລ່າສຸດທີ່ເອົາເຂົ້າມາໃຊ້ງານ. ສະແດງວ່າເປັນເຄື່ອງໃໝ່ແກະກ່ອງເລີຍແມ່ນບໍ່? ແມ່ນ ເຮົາກໍໄດ້ມາລອງພ້ອມໆກັນ ໄດ້ຟັງພ້ອມໆກັນໃນງານນີ້ແຫຼະ. ນ້ອງນີ້ຢາກມີຄວາມຮູ້ ຢາກໃຫ້ໄອ້ຕະພາໄປເບິ່ງແດ່ໄດ້ບໍ່ວ່າ ພວກອ້າຍນະເຮັດວຽກກັນຈັ່ງໃດ ແລ້ວກໍເປັນລະບົບເຄື່ອງສຽງຈັ່ງໃດ? ໄດ້ບໍ່? ໄດ້ເລີຍ ໄປ ໄປກັນເລີຍ. ໂອ້ ໄອ້ຕະຢາກຊິຖາມວ່າ ເຄື່ອງສຽງໂຕນີ້ນະ ປີນີ້ເຮົາ ອັນ ຕິດຕັ້ງຈັກໂຕ? ປີນີ້ລຳໂພງ PA ຫຼັກຂ້າງລະ 12 ໂຕ. ຂ້າງລະ 12 ໂຕ ສອງຂ້າງກໍເປັນ 24 24 ໂຕ ກໍຈະເປັນຊີຊາວລຸ້ນໃໝ່ ລຸ້ນ VCL. ໂອ້ ຊີຊາວ VCL VCL 24 ໂຕ ໄລອາເຣ ທັງໝົດເລີຍຫວາ? ແມ່ນ. ໂອ້ ສະເພາະ PA ຫຼັກ ເປັນລຳໂພງລຸ້ນໃໝ່ລ່າສຸດ. ຮັບຮອງວ່າບໍ່ດັງນີ້ ໃຫ້ເວົ້າເລີຍ. ຢ່າໃຫ້ເວົ້າ ຢ່າໃຫ້ເວົ້າ. ຢ່າໃຫ້ເວົ້າເລື່ອງຄວາມດັງ. ແນ່ນອນ ບໍ່ແມ່ນເມຍດ່າເນາະ ສຽງລຳໂພງດັງ. ສຽງດັງ ສຽງດັງ. ລຸ້ນໃໝ່ສຽງດັງຂຶ້ນ ສຽງດີຂຶ້ນ. ດຽວເຮົາຈະພາໄປເບິ່ງໄອ້ພວກ power amp ທີ່ໃສ່ຂັບລຳໂພງລຸ້ນ ໂອເຄ ຢູ່ດ້ານຫຼັງເວທີ. ໄປເລີຍ. ຢາກຈະຮູ້ວ່າ ອັນ ໂຕນີ້ນະມີຫຍັງແດ່ ໄອ້ຕະ ນ້ອງນີ້ບໍ່ເຂົ້າໃຈເລີຍ. ພວກນີ້ມີຫຍັງແດ່ ມີຫຍັງແດ່? ອໍ ພວກນີ້ທີ່ເຫັນຈະເປັນ power amp ຂອງຊີຊາວ. ໂອ້ power amp. ຄັບ ອັນນີ້ມັນມີຊື່ລຸ້ນວ່າ MA 2400S. MA 2400 400 S S. ໂຕນີ້ທີ່ເຫັນຈະເອົາໄວ້ຂັບຊັບວູເຟີທີ່ເປັນເບສໜັກໆແໜ້ນໆ ຈະຄອນໂທນດ້ວຍພວກດິຈິຕອນຄຣອສໂອເວີ. ທັງລະບົບເຮົາຈະໃຊ້ດິຈິຕອນຄຣອສໂອເວີທັງລະບົບເລີຍຄັບ. ແລ້ວຕົວໄລອາເຣກໍຊິມີໂຕນີ້ ນີ້ ຫຍໍ້ລົງ ຫຍໍ້ລົງ ມັນກໍຊິມີແອມອີກລຸ້ນ ແອມລຸ້ນໜຶ່ງ ອີກລຸ້ນໜຶ່ງ ຊື່ລຸ້ນວ່າ MA 1300Q ເອົາໄວ້ MA 1300Q. ແມ່ນ ເອົາໄວ້ຂັບພວກໄລອາເຣ. ໂອ້ ໂດຍ ແລ້ວກະບວກກັບ MA 2400S ນີ້ ກະເອົາໄວ້ຂັບໄລອາເຣ. ມັນຕ່າງຈາກໂຕອື່ນບໍ່ ໂຕນີ້ນະ? ມັນໃຫ້ນ້ຳສຽງທີ່ລາຍລະອຽດຊັດເຈນ ມິຕິດີຂຶ້ນ. ອໍ ມີຄວາມແບບ ມັນຟັງແລ້ວມັນຊິມ່ວນ ສຽງແຫຼມມັນຜິວມ່ວນ. ສ່ວນໃຫຍ່ທັງລະບົບເຮົາກໍຈະມີແອມປະມານສອງສາມລຸ້ນນີ້ແຫຼະ ແຕ່ຫຼັກໆກໍຈະເປັນຊີຊາວ 1300 ກັບຊີຊາວ 2400 ນີ້ແຫຼະ. ຊີຊາວ 1300 ກັບຊີຊາວ 2400. ແມ່ນ ທີ່ເຮົາໃຊ້ກັນຄັບ ລະບົບໃຫຍ່ໆທັງລະບົບ. ທີ່ເຫັນນີ້ຊິເປັນສະເພາະຂ້າງດຽວນະ. ໂອ້ ເປັນສະເພາະດ້ານດຽວ. ຂ້າງດຽວ. ແມ່ນ ສະເພາະຝັ່ງນີ້ເລີຍ. ແມ່ນ ສະເພາະເບື້ອງຝັ່ງນີ້ ອີກຝັ່ງໜຶ່ງກະເໝືອນກັນ ກະ ສະແດງວ່າບໍ່ນ້ອຍໜ້າເລີຍ ເພາະວ່າສະເພາະຂ້າງດຽວກໍແບບ ສອງ ສີ່ ຫົກ ໂອ້ໂຫ 80 ຫຼາຍ. ເອົາ ໄອ້ຕະ ໄດ້ຂ່າວວ່າຍັງຈະມີອີກລະບົບໜຶ່ງແມ່ນບໍ່? ມີຄັບ ນອກຈາກລະບົບສຽງໃຫ້ຄົນຟັງແລ້ວ ແລະ ຄົນດ້ານໜ້າຟັງ ກໍຈະມີພວກລະບົບສຽງທີ່ຢູ່ບົນເວທີ ໃຫ້ສິລະປິນ ໃຫ້ນັກຮ້ອງນັກຫຍັງຟັງ. ໄອ້ຕະ ພາໄປເບິ່ງໄດ້ບໍ່? ໄປ ໄປ ພາຂຶ້ນໄປເບິ່ງ. ໄປກັນເລີຍ. ເລີ່ມຈາກໃກ້ໆເລີຍ. ກໍຈະເປັນລຳໂພງ ເຂົາເອີ້ນວ່າລຳໂພງໃສ່ຟິວ ຈະຕັ້ງໄວ້ດ້ານຂ້າງ ເອົາໄວ້ໃຫ້ໄດ້ຍິນທັງເວທີ ທົ່ວເວທີເບິດເລີຍ. ອັນນີ້ກໍຈະເປັນຊີຊາວ ຊີຊາວ P153 ຊີຊາວ P153 ແມ່ນ ລຸ້ນ P153 ໂຕນີ້ຕິດຕັ້ງຈັກໂຕ? ໂຕນີ້ຂ້າງລະສອງໂຕ ຂ້າງລະສອງໂຕ ກໍຈະເປັນສີ່ໂຕ ສີ່ໂຕ ແມ່ນ ແລ້ວກໍຈະມີພວກມໍນິເຕີ ມໍນິເຕີ ມໍນິເຕີແຕ່ລະຕຳແໜ່ງຂອງມືກີຕາ ມືເບສ ຟັງ ເຫັນບໍ່ ນີ້ກໍປ່ອຍໃສ່ຟິວມາແລ້ວ ດັງ ດັງ ດັງແຮງ ກໍຈະມີພວກນີ້ ຈະໃຫ້ພວກກີຕາຟັງ ພວກເບສຟັງ ຫຼືມືຄີບອດຟັງ ກໍຈະເປັນລຳໂພງມໍນິເຕີ N9 ລຸ້ນ M15 ກໍຈະເປັນລຳໂພງ 15 ນິ້ວ ເປັນດອກໂຄເອັກຊຽວ. ໂອ້ ດອກນີ້ຕິດຕັ້ງຈັກໂຕ ໂຕນີ້ນະ? ໂຕນີ້ບົນເວທີທັງໝົດຕອນນີ້ຈະມີປະມານ 14 ໂຕ 14 ໂຕ ແມ່ນ ທັງໝົດ. ຂະໜາດຄວາມແຮງນີ້ປະມານຈັ່ງໃດ? ກະດັງບໍ່ແພ້ໂຕເມື່ອກີ້ເລີຍທີ່ດັງອອກມາ. ໂອ້ ດັງບໍ່ພໍແພ້ກັນເລີຍ. ແມ່ນ ເພາະວ່າຄວາມດັງມີຄວາມສຳຄັນຕໍ່ນັກດົນຕີ ຖ້າເກີດມັນເບົາຫຼາຍ ນັກດົນຕີກໍຊິຟັງບໍ່ຮູ້ເລື່ອງ. ເຮົາກໍເລີຍຕ້ອງໃຊ້ລຳໂພງທີ່ມີຄຸນນະພາບສູງ. ຈິງໆ ມັນເຫຼືອອີກໂຕໜຶ່ງ ແຕ່ມັນຢູ່ຂ້າງລ່າງ ກໍຈະເປັນຟຣອນຟິວສຳລັບຄົນດູໄລຍະໃກ້ໆ ໜ້າເວທີຈັ່ງຊີ້. ອໍ ສະແດງວ່າ ສິນລະປິນ ສະແດງວ່າໂຕເທິງແມ່ນຄົນໄລຍະໄກແມ່ນບໍ່? ແມ່ນຄັບ. ແລ້ວທາງລ່າງນີ້ແມ່ນຄົນໄລຍະໃກ້. ແມ່ນ ເອົາໄວ້ສຳລັບຄົນທີ່ມາຈັບມືສິນລະປິນ ເອົາໄວ້ພວກທີ່ນັ່ງໃກ້ໆເວທີຈັ່ງຊີ້ ກໍຈະໄດ້ຟັງລາຍລະອຽດຊັດເຈນເໝືອນຄົນທີ່ຢູ່ໃກ້ໆຂຶ້ນ. ເຮລໂລ ຜູ້ບ່າວ ວ່າບໍ່ມີໃຜຫຼິ້ນນຳ. ສະບາຍດີ ຂໍສຳພາດຜູ້ບ່າວໄດ້ໜ້ອຍໜຶ່ງ. ເຈົ້າ ເຈົ້າ. ສຳພາດຫຍັງ? ຄືວ່າຫຼໍ່ແທ້ເລີຍ. ສຳພາດ ກ່ອນອື່ນໝົດເລີຍ ເຮົາກະບໍ່ຫຼາຍ ອ້າຍມີແຟນແລ້ວຫວາ? ເວົ້າຫຍອກເນາະ. ຊື່ຫຍັງກັນແດ່? ຊື່ຫຍັງກັນແດ່? ຊື່ບີໂລເດີ. ຊື່ບີໂລ. ຊື່ອ້າຍ. ເປັນຫຍັງກັນ? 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 ເປັນຫຍັງກັນນີ້? ເປັນຫຍັງກັນນີ້? ເປັນອ້າຍນ້ອງກັນ. ຮັກແພງກັນ. ຮັກແພງ. ອ້າຍນ້ອງໃນທີມງານ ໃນທີມງານ ທີມງານ ທີມງານດີເຈ. ທີມງານ. ເປັນຈັ່ງໃດ ມາທົດສອບລະບົບເຄື່ອງສຽງບໍ່? ແມ່ນແລ້ວ ມາຊາວເຊັກກ່ອນທີ່ຈະເລີ່ມງານມື້ອື່ນ ເພື່ອບໍ່ໃຫ້ມັນມີບັນຫາ. ພໍແລ້ວແນວນີ້ນະ ເຈີ ເອົາ. ຂໍຂອບໃຈ ເຂົ້າໃຈ ເຂົ້າໃຈ. ສະບາຍດີ ສະບາຍດີ ສະບາຍດີ. ຂໍໃຫ້ອ້າຍແນະນຳໂຕແດ່. ຕຸລູ ໄຟນອລໂປຣດັກຊັນເນາະ ມື້ນີ້ທຳໜ້າທີ່ LED ຢູ່ງານແຟບເຟສຄັ້ງທີ 3. ແຕ່ຂໍຖາມແດ່ໄດ້ບໍ່ວ່າ ຢູ່ໃນງານນີ້ອ້າຍຕິດຕັ້ງ LED ຈັກໜ່ວຍ? ງານສຳລັບແຟບເຟສຄັ້ງທີ 3 ປີນີ້ເຮົາຕິດຢູ່ສີ່ຈໍ ສີ່ໜ່ວຍ ສີ່ຈໍເຈົ້າ. ມີຈໍໃດ ມີຈໍໃດແດ່? ເຮົາຊິເຫັນຢູ່ດ້ານຫຼັງເນາະ ຈໍກາງເຮົາໃຊ້ເປັນ P10 ແລະ ຈໍດີເຈເຮົາໃຊ້ເປັນ P4 ແລ້ວກໍຊິມີຊ້າຍກັບຂວາ ມັນເປັນຈໍ P4 ຄືກັນ ເຊິ່ງທັງຊ້າຍຂວານີ້ເຮົາໃຊ້ສຳລັບພາບສົດ ແລ້ວກໍກຣາຟິກນຳເຈົ້າ. ໂອ້ ແລະ ຈໍກາງທາງເທິງເຮົາໃຊ້ສຳລັບໂລໂກ້ຂອງງານແຟບເຟສເຈົ້າ. ແລ້ວອັນ ອ້າຍຕຸລູຄິດວ່າປີນີ້ນະ ພາບຂອງເຮົາ ແສງສີພວກເຮົານີ້ຊິແຈ່ມກວ່າປີກ່ອນໆບໍ່? ແນ່ນອນເຈົ້າ ອະລັງການແນ່ນອນ ຄອນເຟີມ ເພາະວ່າປີນີ້ທາງຜູ້ຈັດເພິ່ນຈັດເຕັມໃຫ້ທັງພາບ ແລະ ໂດຍລະບົບພາບ. ຮັບປະກັນ ອ້າຍຕຸລູຮັບປະກັນແນ່ນອນວ່າມັນແຕກຕ່າງຈາກປີກ່ອນໆແນ່ນອນ ປີນີ້ຊິແຈ່ມກວ່າແນ່ນອນແມ່ນບໍ່? ເຈົ້າ ແມ່ນແຫຼະ ແນ່ນອນ ເພາະວ່າປີນີ້ຖືວ່າໃຊ້ຈໍຫຼາຍກວ່າທຸກໆປີທີ່ຜ່ານມາເຈົ້າ. ແລ້ວໄຟກັບຈໍນີ້ມັນນ້ອຍໜ້າກັນບໍ່? ຄິດວ່າບໍ່ນ້ອຍໜ້າແນ່ນອນເນາະ ເພາະວ່າຊິມີກຣາຟິກງາມໆ ທີ່ຈະມາເຮັດໃຫ້ ສ້າງສັນບັນຍາກາດໃຫ້ເວທີມີສີສັນຂຶ້ນເຈົ້າ. ໂອ້ ຮັບຮອງວ່າເຕັມທີ່ ເຈົ້າ ເຕັມທີ່ແນ່ນອນ. ໄດ້ຂ່າວວ່ານອກຈາກອ້າຍຕຸລູຊິໄປເຮັດອັນວຽກກ່ຽວກັບອັນ LED ແລ້ວ ອ້າຍຕຸລູມີຮ້ານອາຫານອີກແມ່ນບໍ່? ແມ່ນແຫຼະ ເຮົາມີເຮັດຮ້ານຂອງຄອບຄົວເນາະ ຊື່ຕ້ອນແມ່ນຕ້ອນຄາເຟ. ໂອ້ ມີຢູ່ສອງສາຂາ ມີສອງສາຂາ ຢູ່ດົງໂດກ ແລະກະຢູ່ເພຍວັດເຈົ້າ. ໃຜສະດວກຢາກໄປລອງສາຂາໃດ ດຽວຮຽນເຊີນເຈົ້າ. ເສີດຢູ່ເຟສບຸກມີແມ່ນບໍ່? ມີແນ່ນອນ ມີແນ່ນອນ ເຈົ້າ. ຕ້ອນແມ່ນຕ້ອນຄາເຟ ລິສໄວ້ໃຫ້ເດີ ເຈົ້າ ວ່າສະຖານທີ່ຢູ່ໃສ. ແຕ່ວ່າ ເອະ ຄັນວ່າໄປຈາກຊ່ອງອີ່ຫຍັງກະໄດ້ນີ້ ມີສ່ວນຫຼຸດບໍ່? ມີສ່ວນຫຼຸດແນ່ນອນເນາະ ສຳລັບຜູ້ໃດທີ່ໄປບອກວ່າມາຈາກຊ່ອງອີ່ຫຍັງກໍໄດ້ ດຽວເຮົາຫຼຸດໃຫ້ພິເສດເລີຍເຈົ້າ. ອໍ ໂດຍ ອຸ້ຍ ຂອບໃຈຫຼາຍໆເດີ ເຈົ້າ ຕ້ອງໄປກັນເດີ ຢ່າລືມໄປກັນ ອາຫານກະແຊບເນາະ ກາເຟກະແຊບອີ່ຫຼີ ຂໍຂອບໃຈເດີ. ເຈົ້າ ຂອບໃຈຫຼາຍໆ. ເມື່ອກີ້ເຮົາໄປສຳພາດອ້າຍຕູລູທີ່ເປັນ LED ແລ້ວ ແຕ່ວ່າເຮົາຍັງຂາດຜູ້ທີ່ ຄວບຄຸມແສງເດ້ ເພາະວ່າສຽງກໍມາ ພາບກໍມາ ຄັນບໍ່ມີແສງໄດ້ບໍ່ລະ? ໄດ້ ບໍ່ໄດ້ ກໍໄດ້ຢູ່ ແຕ່ບໍ່ມີຜູ້ຄວບຄຸມກໍບໍ່ໄດ້ອີກເດ້. ເຮົາໄປປ່ວນເຂົາເຈົ້າອີກຄູ່ໜຶ່ງບໍ? ໂອເຄ. ຊື່ໄກ່ເນາະ ຊື່ໄກ່ ອິນດີເຣຄອດ ຮັບຜິດຊອບແສງສີສຽງ ສຳລັບງານແຟບເຟສເນາະ. ຄືຜູ້ອອກແບບແສງສີສຽງໃນງານນີ້ແມ່ນບໍ່? ເອີ້ນຫຍັງເກາະ Lighting Designer. ຄັນອອກແບບຢ່າງດຽວກໍບໍ່ພໍເນາະ ຕ້ອງເປັນຄົນຄວບຄຸມພ້ອມແມ່ນບໍ່? ແມ່ນລະ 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 ເຮັດເອງ. ຫາກງານນີ້ດີໄດ້ທີມທີ່ Lighting ມາເຮັດສຽງໃຫ້ ອິນດີກໍເລີຍໄດ້ຮັບຜິດຊອບແຄ່ແສງ. ແລ້ວທາງນີ້ຫັ້ນ ບໍ່ຄິດຈະຝາກຮ້ານແດ່ບໍ່? ເມື່ອກີ້ທາງຈອນ LED ກໍຝາກ ຮ້ານນັ້ນ ຮ້ານນັ້ນ ເມຍມາຂາຍ ເມຍມາຂາຍເຄື່ອງຢູ່ຮ້ານນັ້ນ ໄປຊື້ຮ້ານນັ້ນຢ່າງດຽວ. ເມຍມາຂາຍຮ້ານຫັ້ນ ແຕ່ວ່າເຮົາກໍມີຮ້ານຫຼັກໆ ແບບປະຈຳຫຼັກໆຢູ່ນະ ບໍ່ຄິດຈະຝາກແດ່ບໍ່? ຖ້າແມ່ນຮ້ານເຈົ້າຂອງ ແມ່ນຮ້ານມາກທູເນາະ ຢູ່ໃນເມືອງວຽງຈັນນີ້ແຫຼະ ມາແລ້ວກໍໄປຫຼິ້ນ. ທຸກຄົນກໍຈະຮູ້ດີ. ພໍຊິບອກພິກັດໄດ້ບໍ່? ພໍຊິບອກພິກັດໜ້ອຍໜຶ່ງໄດ້ບໍ່? ຊ້າງສາມຫົວ ຊ້າງສາມຫົວ ແຖວມຸມຊ້າງສາມຫົວ. ປະມານນັ້ນລະ ເຈີກັນ ພາໄປເນາະ. ຂອບໃຈຫຼາຍໆເດີ. ຂອບໃຈເດີ. ຂອບໃຈ. ໂອ້ຍເຈ້ ທາງນັ້ນຄືວ່າໜ້າສົນໃຈແທ້. ໄປປ່ວນເຂົາເຈົ້າອີກເທື່ອໜຶ່ງ. ຄັນບໍ່ປ່ວນບໍ່ແມ່ນເຮົາ. ແມ່ນແລ້ວ. ສະບາຍດີ ສະບາຍດີ ສະບາຍດີອ້າຍ. ຊື່ຫຍັງເນາະ? ອ້າຍຊື່ຫຍັງ? ຊື່ເຫຼີມເດີຄັບ. ອ້າຍຊື່ອ້າຍເຫຼີມບໍ? ເປັນຫຍັງຢູ່ນີ້? ອໍ ຢູ່ນີ້ກໍຮັບໜ້າທີ່ເປັນ Sound Engineer ດູແລເວທີນີ້ໃຫ້ງານ ແຟບເຟສ ແຟບເຟສປີນີ້ຄັບ. ແລ້ວລະບົບເຄື່ອງສຽງໂຕນີ້ເນຍ ມັນແຕກຕ່າງຈາກເວທີໃຫຍ່ຈັ່ງໃດແດ່? ສຳລັບເວທີນີ້ນະຄັບ ກະເປັນລຳໂພງລຸ້ນເລັກລົງມາຈາກເວທີໃຫຍ່ ເປັນລຸ້ນຊື່ວ່າ VCM ເນາະຄັບເນາະ ກະຊິເປັນຮັບງານສະເກວແບບຄອນເສີດ ແຕ່ບໍ່ໃຫຍ່ມາກ ເນັ້ນພື້ນທີ່ທີ່ 40 ເມດ ແຕ່ສຳລັບຕົງເວທີໃຫຍ່ ມັນກະຊິເປັນຕົວ VCL ມັນຈະເປັນລຳໂພງ 12 ນິ້ວ. ອັນນີ້ກະຊິເປັນລູກຂອງລຳໂພງເວທີໃຫຍ່ ເປັນລຸ້ນນ້ອຍລົງມາອີກ ກາງໆ ມີດຽມ ມີດຽມ. ແລ້ວສຽງນີ້ມັນຊິມີຄວາມແຮງ ຄວາມນຽນຈັ່ງໃດແດ່? ສຳລັບຕົງນີ້ເຮົາເຊັດໄວ້ທີ່ 40 ເມດ. ໂອ້ 40 ເມດ. ບໍ່ໃຫ້ມັນໄປກວນເວທີໃຫຍ່ ປ້ອງກັນໄວ້ໃຫ້ລຳໂພງມັນດັງຢູ່ແຄ່ 40 ເມດ. ສຳລັບເວທີໃຫຍ່ກະຊິຄຳນວນໄປປະມານ 80 ເມດ ເພາະວ່າພື້ນທີ່ມັນໃຫຍ່ກວ່າ ລະມັນເປັນລະບົບໃຫຍ່. ສະແດງວ່າອັນນີ້ນ້ອຍກ່ອນ. ອັນນີ້ເປັນນ້ອຍ ນ້ອຍກວ່າ. ນ້ອຍແຮງຫວາ? ອັນໃດ ອັນໃດເດີ ໝາຍເຖິງເວທີ ຫຼືໝາຍເຖິງ ເວທີບໍ? ໂອເຄ ເພາະວ່າມັນເປັນບ່ອນນັ່ງຊິວເດ້ ມັນບໍ່ຈຳເປັນຕ້ອງກວ້າງຫຼາຍກໍໄດ້. ສະໄຕເຣເກ ກະບໍ່ຈຳເປັນຕ້ອງໃຊ້ລຳໂພງທີ່ມັນໂອເວີໄປ ກະໃຊ້ເທົ່າທີ່ມັນພໍປະລິມານຂອງທີ່ເຮົາມີຢູ່ ກະບໍລິຫານຈັດການໄປຕາມລະບົບໄລຍະ 40 ເມດນີ້ ເຮົາຕ້ອງການແຄ່ພື້ນທີ່ ຜູ້ຈັດງານເຂົາຕ້ອງການແຄ່ 40 ເມດ ເຮົາກະໃຫ້ມັນຄອບຄຸມແຄ່ 40 ເມດພໍ. ຄັນສົມມຸດວ່າໄລຍະ 40 ເມດນີ້ ມັນຊິແຮງກ່ອນ ຫຼືວ່າພໍດີ ພໍດີ? ມັນກະຊິດັງໃກ້ຄຽງກັນທຸກພື້ນທີ່ໃນໄລຍະ 40 ເມດ. ເດີນໄປຂ້າງໜ້າເຖິງ 40 ເມດ ໄລຍະສຽງມັນກໍຈະລີເນຍ ຄວາມລີເນຍກໍຄືໃກ້ຄຽງ ທຸກຄົນກໍໄດ້ຍິນສຽງໃກ້ໆຄຽງກັນ. ຂໍຂອບໃຈເດີ ເດີ ຂໍຂອບໃຈເດີ. ດຽວພວກເຮົາກໍຈະໄປຊົມໜ້າເວທີຕໍ່ເລີຍເນາະ. ສະບາຍດີ ອີ່ຫຍັງກໍໄດ້ ມື້ນີ້ພາມາທົວທີ່ງານເນາະ ມື້ນີ້ເຂົາເຈົ້າກໍເລີ່ມຈັດແລ້ວເນາະ. ອໍ ມື້ນີ້ເປັນມືດຈິງເລີຍ ມືດຈິງໆ ຈະໆ ເລີຍມື້ນີ້ນະ. ມື້ນີ້ເຮົາຈະພາມາທົວ ດ ເລເວລ 1 ເລເວລ 2 ແລ້ວກໍເລເວລ 3. ເອົາເລເວລຊອບໆ ກໍໄດ້. ໂອເຄ ເລເວລ 1 ໂອເຄ. ທໍລະມານ. ພໍແລ້ວນະ ພໍແລ້ວ ພໍແລ້ວ. ໂອເຄ ຂອບຄຸນ ຂອບໃຈຫຼາຍໆເດີ ຜູ້ສາວງາມ. ອາຍບໍ່ ອາຍ. ໂອເຄ ກະຊອມໆ ມາໄດ້ໜຶ່ງເນາະ ແບບຊອມຮ່າງກາຍໄປກ່ອນ ກໍແບບເວທີນ້ອຍໆ ທີ່ວ່າເປັນບູດ ໃກ້ໆ ບ່ອນຖ່າຍຮູບຊຸມແລກທີ່ເຮົາເຂົ້າມາ. ເມື່ອຍບໍ່? ເມື່ອຍ. ຄັນເມື່ອຍແລ້ວໄປຕໍ່ໄດ້ບໍ່ລະນີ້? ໄປຕໍ່ໄດ້. ສູ້ບໍ່ໄຫວ ສູ້ບໍ່ໄຫວ ມາ ໄປເລີຍ ໄປເລີຍ ໄປເລີຍ. ໃຈລະ ໃຈລະ. ດຽວ ມາຢ່າງນີ້ ມີທາງເທິງ ມີທາງໄປ ແມ່ນ ໝ່ອງທີ່ເຮົາໄປຖ່າຍຮູບໜ່ອຍກໍໄດ້. ໂອເຄ ຂຶ້ນໄປຖ່າຍຮູບກັນ. ຊິວໆ ສະບາຍໆ. ແລະແລ້ວເຮົາກໍມາເຈີສິນລະປິນອີກຄົນໜຶ່ງໃນດວງໃຈແບບຫຼາຍໆຄົນ ໄປເຈີກັນເລີຍ. ເຢ້ ສະບາຍດີ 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 ແນະນຳຕົວເດີ. ເຈົ້າ ສະບາຍດີ ສັກເຊວເດີ. ເປັນເຮົາເນຍເປັນຂວັນໃຈເພງເຈົ້າເລີຍ. ວ້າວ ໂອ້ຍ ພາສາຍ່າງມາເຫັນແຕ່ງໂຕແບບແດຣກດີ ເລີຍວ່າຊິມາຂໍຖ່າຍຮູບ. ເອີ ກັນຈະມາຖ່າຍຮ່ວມກັນເນາະ. ແຕ່ອ້າຍມື້ນີ້ໄດ້ຂຶ້ນເວທີບໍ່? ອໍ ມື້ນີ້ບໍ່ໄດ້ມາສະແດງ ປີນີ້ຕັ້ງໃຈມາຊິມາເບິ່ງຜົນງານແຕ່ລະຄົນ ມາເຊຍ ມາມ່ວນເຕັມທີ່ເລີຍເຈົ້າ. ໜ້າຕາຫຼາຍ ມັກເພງ ເພງຫວານ ທີ່ມັກເພງຫວານທີ່ສຸດ ທຸກຄົນ ມັນເປັນແບບໃນໃຈ. ແຕ່ຫວານດຽວ ມື້ນີ້ມີໂຈໂຈ້ຫຼິ້ນໃຫ້ຟັງຢູ່ເດີ. ເອີ ອ້າຍໂຈໂຈ້ ວີລະໂຄ. ໂດຍ. ມື້ນີ້ໄດ້ມາເຈີອ້າຍກໍ ໂດຍ. ແລ້ວໄປກັນເດີ ຂອບໃຈຫຼາຍໆ. ຈ້າ ເອົາມ່ວນໆ ມ່ວນໆ ເດີ ຈ້າ. ນຊົງນີ້. Put that pussy to the ground. Hands in the air. Hands in the air. Hands up. Put your hands up. Three, two, one, go. ສະຫວັດດີຄັບ. ຂໍສຽງຄົນໂສດໜ່ອຍ. ຂໍສຽງໃຫ້ພວກເຮົາອີໂກ້ດັງໆສັກທີໄດ້ໄໝ? ວັນນີ້ພວກເຮົາອີໂກ້ມີເພງພິເສດຢາກຈະມາຝາກເພື່ອນໆຊາວ ສປປ ລາວ ທຸກຄົນນະຮະ. ວົງນີ້ເປັນວົງທີ່ເປັນໄອດອລຂອງພວກເຮົາອິນດິໂກ້ເໝືອນກັນນະຄັບ ເປັນວົງທີ່ຢູ່ໃນ ສປປ ລາວ ນີ້ແຫຼະຄັບຜົມ. ດຽວໃຄຮ້ອງເພງນີ້ໄດ້ມາຊ່ວຍຜົມຮ້ອງນະຄັບຜົມ. ຊ່ວຍກັນນະ ຊ່ວຍກັນນະ. ອ້າວ ເຮີ້ຍ. ເປັນແບັກອັບໃຫ້ໂຈໂຈ້ນະ ແລ້ວກໍລົງເມື່ອກີ້ນີ້ ເພິ່ນຄິດວ່າເຮົາບໍ່ຈື່ ເພາະວ່າເຮົາຈື່ ເຮົາມັກໄປຮ້ານ ມື້ນີ້ໄປເດີ ຮ້ານນີ້ເປັນ ໄປເດີ ອ້າຍເປັນນັກຮ້ອງ ເອີຍ ບໍ່ແມ່ນ. ເລືອນຫາຍໄປ. ບອກນຳຜົມກ່ອນນະ ໜຶ່ງ ສອງ ສາມ ມີມາ. ຮັກທຸກຄົນຄັບ ຂອບຄຸນມາກຄັບຜົມ. ພົບກັບພີ່ໆ ດີເຈຕໍ່ໄປຄັບ ຂອບຄຸນຄັບ ເປ້ ຂອບຄຸນຊາວລາວທຸກຄົນຄັບ ຂອບໃຈ. ເນາະ ໃນສ່ວນຂອງໃນງານມື້ນີ້ເນາະ ເອະ ແຕ່ວ່າພິທີກອນຄູ່ຂ້ອຍໄປໃສ? ເຈົ້າເຫັນບໍ່? ເຮີ້ຍ ເຈ້ ໂອ້ຍ ຢູ່ຫຍັງນີ້ ຢູ່ໃນກຳລັງມ່ວນ. ໂອ້ຍ ຂ້ອຍກະ ເບິ່ງແຕ່ສະພາບມາ ມ່ວນບໍ່ມ່ວນເທົ່າໃດ ບໍ່ມີຫຍັງແລ້ວນີ້ນະ. ຄັນວ່າໄປປ່ຽນຊຸດມາຕອນໃດເດເນາະ ຂ້ອຍກະຍັງບໍ່ຮູ້ອີກຕອນນີ້. ແໝ ໃນສ່ວນຂອງງານມື້ນີ້ ພວກເຮົາກະຢາກຊິຢູ່ຕໍ່ ຖ່າຍຄລິບຕໍ່ ແຕ່ວ່າພວກເຮົາກະຢາກມ່ວນຢູ່ແລ້ວ ກະເລີຍຢາກຈະມາຂໍປິດທ້າຍຄລິບໃນມື້ນີ້. ຈັ່ງໃດກະຂໍຝາກກົດໄລກົດແຊເຟສບຸກ ແລ້ວກະມີແຟນເພຈຢູ່ອິນສະຕາແກຣມມີບໍ່? ແມ່ນ ອິນສະຕາແກຣມ ເຟສບຸກກະມີນຳເດີ. ແມ່ນ ຢ່າລືມກົດໄລ ກົດຕິດຕາມ ກົດແຊໃຫ້ພວກເຮົາແດ່ເດີ ແລ້ວກະກົດ ຄັນຢາກຕິດຕາມຄລິບໃໝ່ໆຂອງພວກເຮົາກະຢ່າລືມກົດກະດິ່ງໃຫ້ແດ່ເດີ. ແລະອີກຢ່າງໜຶ່ງກະຄືງານແຟມເຟສຢ່າງແນ່ນອນ ຢ່າລືມກົດເຂົ້າໄປກົດຕິດຕາມໃຫ້ກັນເດີ.